ບາດນີ້ເນາະ ຍັງເດ້ຕໍ່ຕຳໆຢູ່ບາດນີ້ ຍັງເດ້. ສະບາຍດີເດີ. ວານນີ້ຄືເຮັດຢູ່ພຸ້ນ ມື້ນີ້ຄືເຮັດຢູ່ພີ້ບາດນີ້. ໂອ້ ເພິ່ນເຮັດແບບດິນຊຸ່ມເດ້ ເອົາເມືອໜ້ອຍໜຶ່ງເນາະ ແກ່ແຮ່ແກ່ຊາຍ ເນາະ. ໂອ້ ບາດນີ້ ເຮັດເຮືອນໃຫ້ເລີຍບໍ່ນີ້? ອໍ ໂຕ ຄັກອະດີນີ້ພີ່ນ້ອງເອີຍ ໂອ້ ເນາະ ເສົາປູນເລີຍເນາະ. ເອົາເສົາດຽວກັນບໍ່? ຄັກອີ່ຫຼີພີ່ນ້ອງ ເປັນ ບໍ່ທັນເດ້ ເອົາເລີກເອົາຍາມກ່ອນເນາະ. ແມ່ນ ມັນບໍ່ທັນ ປົກກະຕິຄັນມັນເຍາະເບິດມັນຕ້ອງເຄິ່ງກັບມື້ວານ. ໄດ້ແລ້ວກໍຖືວ່າດຳເນີນການໄດ້ຕອນນີ້ ເອົາເລີກເອົາຍາມກ່ອນ ເອົາມື້ນະ ວ່າເອົາມື້ ເອົາຍາມມື້ດີ ຍົກເອົາມື້ມັນຊື່ໆ. ໂດຍ ມັນບໍ່ທັນເດ້ ຝົນກໍຕົກມື້ວານ. ໂດຍ. ອ້າວ ພີ່ນ້ອງເອີຍເນາະ ກາບທັກທາຍສະບາຍດີເດີພີ່ນ້ອງເດີເນາະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຜູ້ສູ່ຄົນພີ່ນ້ອງເອີຍ ບໍ່ວ່າຊິຢູ່ແລະກໍຕ່າງປະເທດພີ່ນ້ອງເອີຍເນາະ. ບາດນີ້ເນາະ ຍັງເດ້ຕໍ່ຕຳໆຢູ່ບາດນີ້ ຍັງເດ້. ສະບາຍດີເດີ. ວານນີ້ຄືເຮັດຢູ່ພຸ້ນ ມື້ນີ້ຄືເຮັດຢູ່ພີ້ບາດນີ້. ໂອ້ ເພິ່ນເຮັດແບບດິນຊຸ່ມເດ້ ເອົາເມືອໜ້ອຍໜຶ່ງເນາະ ແກ່ແຮ່ແກ່ຊາຍ ເນາະ. ໂອ້ ບາດນີ້ ເຮັດເຮືອນໃຫ້ເລີຍບໍ່ນີ້? ອໍ ໂຕ ຄັກອະດີນີ້ພີ່ນ້ອງເອີຍ ໂອ້ ເນາະ ເສົາປູນເລີຍເນາະ. ຄັກອີ່ຫຼີພີ່ນ້ອງເອີຍເນາະ. ເກົ້າຕົ້ນ ຊ່ຳນີ້ມັນກໍຊິຊ່ຳເຮືອນນາງໝາຍພຸ້ນນະພີ່ນ້ອງເອີຍ. ເຄິ່ງໄວ້ເລີຍ 6 ຄູນ 7 ບໍ່ ຈະເວົ້າເມື່ອກີ້ນີ້. ແມ່ນ 6 ຄູນ 7 ແບບເຮືອນບໍ່? ຊ່ຳເຮືອນນາງໝາຍ. ພີ່ນ້ອງເອີຍເນາະ ໂຕ ຄັກອີ່ຫຼີເນາະ. ໂອ້ຍ ເມືອແຕ່ເຫິງ ເຈົ້າແລກໄດ້ນີ້ໄດ້ເສົາປູນ. ແຕ່ວ່າມື້ນີ້ມັນໄດ້ຍຸກຍໍແລ້ວຈັກນີ້ ແລ້ວໄດ້ມື້ນີ້ ມື້ນີ້ເນາະ ຊື້ມາໃຫ້ແລ້ວ ບໍ່ທັນລາວແລ້ວ ລາວໄປກ່ອນ ໄປ ໃຄແຕ່ວ່າເຮົາມາທັນຍໍເສົາເອກເສົາໂທເພິ່ນເນາະ ວ່າຊິດີ ຜູ້ໃດຮຶບຮັບຮຶບຮັບນຳເພິ່ນ. ອັນວ່າຊິມາໃຫ້ທັນ ວ່າເພິ່ນຊື້ດິນບໍ່ ບໍ່ທັນອັນນີ້ກະເນາະ ບໍ່ທັນ ບໍ່ເປັນຫຍັງ ບໍ່ເປັນຫຍັງ 5 ໂມງເຊົ້າ ຕື່ນແຕ່ເຊົ້າດິ ເນາະ ປົກກະຕິໄປສົ່ງລູກກໍແບບຊ່ວຍໆນະ ມັນ ໂອ້ຍ ເພິ່ນວາງແຜນກັນໄວ້ເລີຍເນາະ ຕັ້ງແຕ່ວານນີ້ນະ ເພິ່ນເວົ້າໄດ້ແຕ່ 7 ໂມງແຕ່ວານນີ້ນະ 7 ໂມງເຊົ້າ 9 ນາລິກາເນາະ. ອັນນີ້ກໍ 9 ໂມງ 9 ແມ່ນ ຂະໜາດເຮືອນນີ້ເທົ່າໃດກ່ອນນີ້ 9 ໂມງ 9 ນາທີ 6 ຄູນ 7 6 ຄູນ 7 ໂອ້ ຂະໜາດເຮືອນນີ້ແມ່ນ 6 ຄູນ 7 ບໍ່ເກີນ 3 ມື້ນະເນາະ ສ້າງນີ້. ໂອ້ ວ່າບໍ່ ຊ່ວງນີ້ບັດໃກ້ຍາມໄຮ່ຍາມນາເນາະ ສ້າງບໍ່ເຮັດນາບໍ່ ສ້າງເຮົານະ. ຈັກເລີຍ ເຮັດນາເຮົາຍັງ 2 ມື້. ອັນນີ້ ໂຕນີ້ງານຮ້ອຍ ເຮັດນາບັດງານ ບໍ່ໄດ້ກົບ ບໍ່ໄດ້ກົບໄມ້ ແມ່ນ ບໍ່ໄດ້ກົບໄມ້. ອັນນີ້ກໍຕ້ອງໄດ້ກົບໄມ້. ເຮືອນຂອງທາງນ້ອງໂອ ພີ່ນ້ອງເອີຍເນາະ ຫຼືວ່າທາງນ້ອງກໍລະພັກ ແລ້ວກໍວ່າໄດ້ ກໍລະພັກບໍ່ກີ້ນີ້ ກໍລະພັດ ກໍລະພັກ ກໍລະພັດ ມື້ເຊົ້າໄດ້ຖຽງກັນຢູ່ ກໍລະພັກເດ້ເນາະ ແມ່ນບໍ່? ກໍລະພັດ ພັດ ພັດເດ້ເນາະ. ໂອ້ ພັດ ທີ່ວ່າພັກນະ. ເອົາໄຟເດ້ບັດນີ້ ເອົາມາແຕ່ເຮືອນໃນບ້ານນີ້ບໍ່? ໄຟ ເອົາມັນງ່າຍໆໂດດເນາະ. ໄດ້ອີກບໍ່ເນາະ ອັນນັ້ນນະ ຝາກຊື້ເພີນະ ໄດ້ອີກບໍ່ນີ້? ເພິ່ນລືມອ່ານ ແມ່ນຈະບອກ ແມ່ນ ລືມອ່ານ ຫາກະມາອ່ານໝ່ອງນີ້ແຫຼະ. ຝາກຊື້ເພີນຳໃຜນະ? ຝາກຊື້ເພີນຳບ່າວແສນ ຝາກຊື້ເພີ ເພາະວ່າລືມອ່ານ ກັບໄປໄດ້ແມ ບໍ່ ແຕ່ຂ້ອຍຊື້ມາຢູ່ ແຕ່ວ່າແສນລາວຊື້ມາໃຫ້ນ້ອງໂອຢູ່ ຊື້ມາແຕ່ນອກ ຂ້ອຍບໍ່ຊື້ມາໃຫ້ ໂອ້ຍເນາະ. ເຄິ່ງໄວ້ເລີຍມັນເນາະ ເຄິ່ງຍໍເລີຍໄດ້ບໍ່ຈະດີ. ຈັກໜ້ອຍນີ້ ເວລາມັນ ພໍດີແລ້ວນີ້ ຈະໄດ້ຮຶບໆ ພ້ອມຫຼາຍຜູ້ຫຼາຍຄົນນີ້ເນາະ. ເສົາດຽວໜຶ່ງເນາະ ເອົາເສົາດຽວກັນບໍ່? ເອົາເປັນ ບໍ່ທັນເດ້ ເອົາເລີກເອົາຍາມກ່ອນເນາະ. ແມ່ນ ມັນບໍ່ທັນ ປົກກະຕິຄັນມັນຍໍເບິດມັນຕ້ອງເຄິ່ງກວ່າວັນ. ໄດ້ແລ້ວກໍຖືວ່າດຳເນີນການໄດ້ຕອນນີ້. ເອົາເລີກເອົາຍາມກ່ອນ ເອົາມື້ນະ ວ່າເອົາມື້ ເອົາຍາມມື້ດີ. ຍົກເອົາມື້ມັນຊື່ໆ. ໂດຍ. ມັນບໍ່ທັນເດ້ ຝົນກໍຕົກທຸກວັນ. ໂດຍ. ໄປໄຖນາແລ້ວບາດນີ້ວ່າ ຊ່ວງນີ້ແບບຢຸດເລີຍນະບາດນີ້ນະ ເພາະວ່າຕ້ອງໄດ້ຈັບບາຍຊ່ອຍຊ່າງເພິ່ນເລັກໆນ້ອຍໆ. ໂດຍ. ຢຸດແລ້ວ ພັກສະກ່ອນວ່າ ພັກການແລ້ວຊິໄປ. ເອີ ເນາະ ເມື່ອວານນີ້ວ່າຊິເຂົ້າມາຢູ່ ຝົນຕົກລະທາງເມື່ອວານນີ້ ຕົກລະທາງກໍເລີຍບໍ່ໄດ້ມາຊ້ຳ ກໍເລີຍໂຈະເນາະ. ແມ່ນລົດເຈົ້າບໍ່ຢູ່ຕະຫຼາດແລງວານ? ບໍ່ແມ່ນບໍ່? ໃສ? ປິ່ນໜ້າມາພີ້ຕະຫຼາດແລງ. ບໍ່ ຂ້ອຍບໍ່ໄດ້ອອກມາເລີຍວານນີ້. ອໍ ຂ້ອຍຄິດວ່າບໍ່ແຊນຄ່ຳແລ້ວກໍຍັງຊິໄປບໍ່ວ່າ ຂ້ອຍລືມເບິ່ງທະບຽນມັນ. ສະບາຍດີເດີ ສະບາຍດີ ສະບາຍດີເດີນະ. ວ່າຊິມາຢູ່ ຕຽມຊິມາແຫຼະເມື່ອວານນີ້. ຄູ່ລົດຕົກ. ຕຽມຊິມາແຫຼະ. ເຂົ້າມາບັດສຸກຜູ້ເຂົາໂລດ ລຸງ ເຂົ້າມາແລ້ວຫາເລື່ອງແລ້ວເນາະ. ເອີ ຝົນຕົກລະທາງ ຫາເລື່ອງໂລດ ເນາະ. ເຮັດແບບສ້າງລົ້ມແລ້ວ. ຖືວ່າ ເອົາກ່ອນໄວ້ເດີ ລວດເລັວດີດອກເນາະ. ເອົາໄປຕິລະ. ໃຊ່ ແຕ່ວ່າດິນອ່ອນເນາະ. ແມ່ນໆໆ. ຝົນຕົກຊິດິນອ່ອນ. ພື້ນທີ່ຂອງລາວນີ້ກໍໂອເຄໄດ໋ ມັນສູງເນາະ. ອີກຢ່າງໜຶ່ງກໍບໍ່ໄດ້ປັບເນາະ. ມັນບໍ່ໄດ້ປັບເລີຍ ມີແຕ່ໃຫ້ນ້ອງເພິ່ນ ນ້ອງຂ້ອຍຫັ້ນ ນີ້ນີ້ໄດ ເມືອແລ້ວບໍ່ຕ້ອງແວ່ເຮືອນເດີ ລົງໄປໂລດ. ໄປໂລດ ປະທະກັບເມຍແລ້ວບໍ່ໃຫ້ປະທະກັນ ລົງໄປໂລດ. ແມ່ບ້ານເພິ່ນສັ່ງຫ້າມປະທະກັບເມຍເດັດຂາດ. ຊິລົງໄປແຫຼະ. ບໍ່ ລົງໄປເຈີກັນແລ້ວບໍ່ຢາກຖຽງກັນ. ອັນນີ້ເຮັດເຮືອນນຳສອງວັນບໍ່ ແບບຊີ້ບໍ່? ເຮືອນສອງຊັ້ນ. ສອງຊັ້ນ. ເອົາແບບສູດນ້ອຍນະ ແບບບໍ່ຖຽງໂລດ. ໂອ້ ນີ້ຖືເປັນອາຈານ ຊົງບູເດີນເນາະ. ເອົາ ມີແຕ່ວ່າເບິ່ງຊົມໄປຊິອອກແບບໃດ ເຮົາກໍເພິ່ນວ່າແບບນັ້ນເນາະ. ໃຈນຳເພິ່ນຢູ່ພີ່ນ້ອງເອີຍເນາະ. ໂດຍ. ຂ້ອຍບໍ່ຢາກຄວາມເວົ້າຫຍັງດຽວນີ້. ບໍ່ຢາກເວົ້າຫຍັງເລີຍຂ້ອຍ. ອຶ້ງ ດີໃຈນຳນ້ອງ. ອຶ້ງເລີຍ ຂ້ອຍກໍອຶ້ງເລີຍ. ເມື່ອວານນີ້ຄືເຫັນມັດ ພາກັນມັດນັ້ນຢູ່ຊັ້ນດອກ. ວານນີ້ຍັງພາກັນເຮັດກະต๊ອບຕົວນັ້ນ. ເອີ ເມື່ອວານນີ້ ມາມື້ນີ້ອຶ້ງເລີຍ. ເປັດອຶ້ງໃນຄວາມດີໃຈນະພີ່ນ້ອງເນາະ ອຶ້ງດີໃຈນຳນ້ອງເພິ່ນ. ຕົກຄ່າເບິ່ງເລີຍ ເງິນ 240,000 ບາດ. ເອົາໄປຝັງໄວ້ ນະ ນ້ອງໂອຍິ້ມແປ້ນໆຢູ່ພີ່ນ້ອງເອີຍ. ໄປ ນ້ອງໂອຍິ້ມແປ້ນໆຢູ່. ນອນໃສຄືນນີ້ນ້ອງ? ນອນຢູ່ເຮືອນ. ນອນຢູ່ເຮືອນບໍ່? ເປັນໃດຝັນດີ? ຕະກີ້ວ່າມັນຊິມາຖາມເອົາເລກຝັນດີຢູ່ບໍ່ວະ? ນັ້ນ ແລ້ວນອນ ເຈັບຫົວເມື່ອວານນີ້. ໄປໃສ? ຕັດໄມ້ຫຍັງ? ແຕ່ກ່ອນແລ້ວກ່ອນ ກວ່າຊິແລ້ວໄດ້ນີ້ ຈັ່ງໄດ້ໄປ. ຖ່າຍກ່ອນກູຕິ ຖ່າຍກ່ອນກູ. ແປັບໜຶ່ງ ແປັບໜຶ່ງ ໃຫ້ວ່າຊິບໍ່ທັນຊ່ອຍດອກ. ແປັບໜຶ່ງ ແປັບໜຶ່ງ. ເອີ ໂດຍ ໂດຍ. ເພຍກາງກໍໄດ້ ນັ້ນເລີຍເດີ. ແພະກັນໄໝ? ໂອ້ ອໍ ກິນເຂົ້າກິນນ້ຳແລ້ວບໍ່ເນາະ? ຍັງ ທັນໄດ້ກິນເຂົ້າຢູ່. ມາເລີຍບຸກ ຈັກໂມງເຊົ້ານີ້ຊື້ດິນ? 7 ໂມງເຊົ້າ 9 ນາລິກາບໍ່? ອໍ ແມ່ນເລີຍ 9 ນາລິກາເລີຍເດ້. ເອີ ແມ່ນຢູ່. ແມ່ນ. ເອົ້າ ຊິໄດ້ຄືວ່າຖືກເນາະ. 9 ນາລິກາເລີຍ ຄືຮູ້ເນາະ. ເອີ ແລ້ວບັດນີ້ເປັນຊື່ຂອງທາງນ້ອງໂອໄປເລີຍ. ນອນຫຼັບຢູ່ບໍ່ມື້ຄືນ? ຄືຮູ້ວ່າຊິຊື້ດິນນີ້ ນອນຫຼັບຢູ່ບໍ່? ຫຼັບຄັກປານຫຍັງ ຫຼັບຄັກປານຫຍັງ. ແຕ່ວ່າມື້ນີ້ກະເຄິ່ງມາເຄິ່ງໄວ້ພີ່ນ້ອງເອີຍ. ໜຸ່ມໂອໄວ້ຖ້າຢູ່ວ່າຊິເຮັດເຮືອນມື້ນີ້ ບໍ່ໄດ້ບອກເລີຍ. ສະເພາະຂ້ອຍຖາມຫຍັງຈັ່ງບໍ່ຮູ້ຫຍັງລາວ. ເຊີໄພຄືກັນນະ. ບໍ່ຮູ້ຫຍັງເລີຍ. ຖືກເຊີໄພຄືກັນໄດ໋ນີ້. ແບບບໍ່ບອກໃຜເລີຍເນາະ. ເຈົ້າຂອງເຮືອນກໍຊິງົງຄືກັນ. ງົງໆ ຂະໜາດຂ້ອຍຍັງບໍ່ຈັກຫຍັງເລີຍວ່າ ແບບຕຸ່ມຕຶ້ມ ແຄ່ເພິ່ນເວົ້າວ່າ ແຄ່ຂ້ອຍເວົ້າແຊວແບບ ໂອ້ຍ ເພິ່ນເຮັດໃຫ້ນັ່ງຊື່ໆ ມື້ວານນີ້ ໂອ້ຍ ດຽວເບິ່ງເອົາ ເພິ່ນວ່າ ແຕ່ເພິ່ນເວົ້າໄປແບບນັ້ນ ຂ້ອຍຍັງງົງຄືກັນ. ຂ້ອຍເຫັນເສົາມັນສັ່ນໃນຄລິບ ເພິ່ນຊິມາເຮັດຫ້ອງນ້ຳ. ລົງມາໂລດ ແຕ່ງຊິລົງໄປນຳຫຼັງດອກ. ແຕ່ແມ່ນເພິ່ນເຮັດເຮືອນສອງຊັ້ນເດ້. ບໍ່ແລ້ວເນາະບາດນີ້. ອັນນີ້ມັນເຫັນ ແບບ ແບບບໍ່ໂລດ. ຊົງໂມເດີນ. ຊົງໂມເດີນນະເພິ່ນນະເນາະ. ຖືວ່າຈາກໜຸ່ມໂອມ ກໍລະພັດ ກໍລະພັດເນາະ. ໂອກໍໄດ້ ໂອກໍໄດ້ເນາະ ເອົາໂອເນາະ ມັນງ່າຍເນາະ. ໄດ້ ໂອຕັດງ່າຍ ມັນງ່າຍເດ້. ໂອຊື່ໆບໍ່? ແມ່ນ ບັດອັນໄປເຮັດວຽກເຮັດງານ ໄປນຳພາສປອດນຳຫຍັງຈັ່ງ ເອົາຊື່ຈິງ ກໍລະພັດເນາະ. ຈັ່ງເອົາຊື່ຈິງ ກໍລະພັດບໍ່? ຈື່ຢູ່ບໍ່ ເຈົ້າຂອງກໍຈື່ຢູ່ບໍ່? ເອົາຮູບມັນນີ້ ທີ່ລົງທີ່ຢູ່ ຊິເອົາຮູບ ມາ ມາ ທີ່ຂຶ້ນທີ່ສູງ ໄປທາງໃດ ທາງນີ້ບໍ່ໄດ້ ຍ່າງໄປພຸ້ນແຫຼະ. ມາ ພີ່ນ້ອງເອີຍ ຄົນຫຼໍ່ເນາະ. ຄົນຫຼໍ່ ຖ່າຍຮູບຈັ່ງໃດກໍຫຼໍ່ຄືເກົ່າ ຈົກເດ້ເນາະ. ຮູບຊື່ໆບໍ່? ດຶງສູງ ມາເວົ້າເລື່ອງຕຶກເຮ ມາເວົ້າໃສ່ພວກນີ້ໄດ໋ ໃຫ້ພວກນີ້ໄດ້ຍິນນຳ. ມັນຈະໄປເລີຍ ສອງຄົນ ຊ່າງເນາະ. ວ້າວ ພວກນີ້ ພີ່ນ້ອງເອີຍ ໃຫ້ພວກນີ້ໄດ້ຍິນນຳ ກໍດີ ຄືບັກຫຼາຍໆ ດີໃຈນຳນ້ອງລາວ ພີ່ນ້ອງເອີຍ. ພໍໄດ້ມີເດີ່ນໜ້າບ້ານເນາະ ແລ້ວກໍຫຼັງບ້ານ ພີ່ນ້ອງເອີຍ ພໍດີແລ້ວ ເພື່ອພາຍພາກໜ້າທາງນ້ອງເພິ່ນມີແຜນການປູກ ແຕ່ແບັດບໍ່ທົນຫັ້ນແຫຼະ ຜັກປູກຫຍ້າ ເພາະວ່າເມື່ອຄືນນີ້ໄຟບໍ່ມາ ສາກແບັດບໍ່ເຂົ້າເລີຍ ຄືກັນແຫຼະ ບໍ່ມີແບັດເລີຍ ເດ້ນີ້. ອາໄສມາກະຕຸກບ່າວສາລີແຫຼະ ມັນ ກໍຍັງບໍ່ເຕັມຮ້ອຍແຫຼະ ແບັດແຕ່ວານນີ້ຜູ້ນັ້ນກະ ໄຟເມື່ອຄືນນີ້ ໄຟດັບ ດັບບໍ່ໄຟຢູ່ນີ້? ຄືວ່າແລ້ວນ້ອງເພິ່ນບໍ່ມີໄຟເນາະ ບໍ່ດັບບໍ່? ຄືນນີ້ບ່າວສາລີລຸນຳຫາກະດາດວີລູກມັນງ່າຍ ແທນພັດລົມ ພີ່ນ້ອງເອີຍເນາະ. ປາໂຕ ຮ້ອນ ໃຫ້ເປັນໄງ ລູກຊາຍກໍໄດ້ ພີ່ນ້ອງ ເພິ່ນຮ້ອນເດ້. ບັດນີ້ຄືໃນຮູບຊົງນີ້ຊິຫັນໜ້າໄປທາງນີ້ບໍ່? ຫັນໜ້າໃສ່ກັບທາງເຮືອນນ້ອງແຕນີ້ບໍ່? ເປັນໜ້າທາງແລ້ວ ເປັນໜ້າທາງໄດ້ບໍ່? ມາໄດ້ກໍຕັດ ມາໄດ້ກໍຕັດ. ລາຄາ 10 ປາຍພັນໜຶ່ງເນາະ ຄົງເທົ່ານັ້ນລະ ແລ້ວພີ່ນ້ອງເອີຍ ນັ້ນແຫຼະ ຈະມາເຮັດພີ້ຄືມາງານແຈກນີ້ ບໍ່ໄດ້ຄືຈະມາ ຖືໄດ້ຂອດ ອັນນີ້ຄືຂອດປະວ່າ ເຄິ່ງເອົາມື້ເອົາຍາມ. ຕົງກາງເຊືອກເສັ້ນໜຶ່ງເດ້ຊະ ບັດຖືກເຊີໄພເປັນຍັງໄງນະນານີ້ ບໍ່ເຖິງບໍ່? ຕັດຕົວນີ້ນະ ຕັດອີກ ຕັດເຊືອກຕົວນີ້ ຈະສໍ້ມັນເອົາ ເຊືອກອອກແຕ່ເຊົ້າຍັງບໍ່ແລ້ວຢູ່ ແລ້ວອີ່ໄດ ປ່ຽນແຜນຢູ່ເລື້ອຍເນາະ. ໄປເກາະຕົວນີ້ມາໃສ່ຕົວນີ້ເລີຍ ປຸດມັນ ເອົາແລ້ວ ເອີຍ ຫານອນແທ້ນ້ອງໂອ ນອນດຶກບໍ່? ເຫັນຫວາ ຄືຫາວອດໆຢູ່ເຊີ ແຕ່ບໍ່ນອນບໍ່ຄ່ອຍຫຼັບ. ຜຽກຕົວເຮົາປົດອອກນຳກັນ ອັນນັ້ນແຫຼະທີ່ວ່າເຫັນນີ້ ອັນນັ້ນແຫຼະຍັງເວົ້າປະຜຽກໄປຈື່ຢູ່ບໍ່? ແລ້ວລະຫາບໍ່ເຫັນ ແລ້ວ ແລ້ວບາດນີ້ ເກາະແລ້ວແມ່ ໄປເບິ່ງນຳກັນພີ່ນ້ອງເອີຍ. ມາ ເສຍມາເຖິງ ໂອ້ຍ ເສຍ ເຂົ້າແລ້ວບໍ່ມື້ນີ້ນ້ອງໂອ? ຮະ? ຍັງ ຍັງຢູ່ບໍ່? ແຕ່ວ່າອີ່ມແລ້ວຈັກ ເອົາ ເຮັດເກືອບຫຼຸດ ອີ່ມແລ້ວນະ ໃນຮູ້ຄັບ ຂ່າວດີກໍອີ່ມເລີຍ ອີ່ມອົກອີ່ມໃຈເນາະ ສາມມື້ຊິກິນເຂົ້າບາດ ປາໂຕ ສາມມື້ ລະລຸນເລີຍ ບໍ່ໄດ້ເດ້ ຄັນບໍ່ກິນເຂົ້າ ສຳລັບ 3 ຊົ່ວໂມງນີ້ໄດ້ຢູ່ເນາະ ແມ່ນ ອັນສາມມື້ນີ້ຈະໄດ້ກໍອົດບໍ່ໄດ້ເລີຍ ເພາະວ່າມື້ໜຶ່ງນີ້ໄດ້ຢູ່ ຕອນແລກເພິ່ນເຮັດມາເຈາະພີ້ເດ້ ນີ້ເພິ່ນເຮັດໃໝ່ ອໍ ຕີແບບໃໝ່ບໍ່ ຕະກີ້ເອົາອັນນີ້ບໍ່? ມັນ ມື້ນີ້ເພິ່ນຫວນເຂົ້າມາໃໝ່ ໃຫ້ມີໜ້າບ້ານໜ້ອຍໜຶ່ງ ທາງພຸ້ນກໍໄວ້ນີ້ ຮະ ບ່ອນຫຼັງບ້ານ ຮະ ຍັງບໍ່ແລ້ວເດ້ເນາະ ກໍກະຢ່າ ຈັກໜ້ອຍເພິ່ນດຶກຖິ້ມ ກໍໄວ້ໂລດ ບໍ່ໄດ້ຖາມຫາ ປະໄວ້ກຸກເຂົານີ້ ເປັນແສນນີ້ ມັນຈະເຫັນງ່າຍເນາະ ເພິ່ນຖາມຫາແລ້ວໃຫ້ລົດນີ້ເດ້ ໂອ້ ນັ່ງເສົາ ເປັນໂລງ ກະຍ້ອງແມ່ກໍເຫັນຍິ້ມຢູ່ເດ້ ຂຽວຊິແຫ້ງບໍ່ລະບໍ່? ນາ ພີ່ນ້ອງເອີຍເນາະ. 6 ຄູນ 7 ບໍ່? ແມ່ນ 6 ຄູນ 7 6 ຄູນ 7 6 ຄູນ 7 ພີ່ນ້ອງເອີຍ ປາດໂທ້. ເອົາຊອນນະເຮີ້ຍ ເອົາເພິ່ນນະ ນັ້ນໃນຖົງຫັ້ນ ໃຫຍ່ໂພດ. ຫຼັງນີ້ແລ້ວ ຫຼັງໜ້າແລ້ວນີ້ ພໍ່ບ້ານເພິ່ນຊິແຕ່ງຕັ້ງໃຫ້ເປັນຊື່ໝູ່ບ້ານຫຍັງບາດ? ໂອ້ຍ ບ້ານຈັດສັນໃດ ເຈົ້າຊິແຕ່ງຕັ້ງຫຍັງ? ຄືວ່າຢາກແຕ່ງຕັ້ງເປັນຊື່ນັ້ນຢູ່ ໝູ່ບ້ານຢູທູບ ໝູ່ບ້ານຢູທູບ. ບໍ່ ຄິດວ່າບ້ານໜອງຜັກບຸ້ງບໍ່ແມ່ນເນາະ? ບໍ່ ໜອງຜັກບຸ້ງມັນຢູ່ໄກໂພດ ມັນເປັນອະດີດໄປແລ້ວ ເນາະ. ເອີ ໜອງເຂົາຖົມໝົດເລີຍ ເນາະ. ຖາມຫາໜອງຜັກບຸ້ງຢູ່ໃສບໍ່ມີ. ພຸ້ນ ພຸ້ນ ບໍ່ ຕ້ອງໃສ່ຊື່ໃຫ້ມັນມ່ວນໆເລີຍ ໝູ່ບ້ານ ໜອງຜັກບຸ້ງຢູ່ຢາງ ນີ້ແຫຼະ ໄປທາງ ເອີ ທາງລົດມ່ວນໆ ມັນຈະແຮງ. ບໍ່ແມ່ນຈັດສັນນີ້ກໍບໍ່ແມ່ນ ບໍ່ເອົາ. ອີ່ມບຸນ ຄືຢູ່ ໝູ່ບ້ານອີ່ມບຸນ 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 ງາມເນາະ ຄືຢູ່ເດ້. ແມ່ນແຫຼະ ຄັນຊິໃຊ້ໝູ່ບ້ານຢູທູບນີ້ມັນບໍ່ຄື ມັນຢູທູບບໍ່ໄດ້ມາຢູ່ຈັກຄົນເດ້. ມັນຢູທູບມັນໄປເບິດ. ແມ່ນໆ ເອົາອີ່ມບຸນ ເນາະ ຄືຈາກແບບວ່າເຮົາມາຊື້ຢູ່ນີ້ຈັກບ່ອນຈັກຫຼາຍແຫຼະ ຈັ່ງໃຊ້ຊື່ບ້ານຢູທູບໃຊ້ຢູ່. ອັນນີ້ຢູທູບບໍ່ໄດ້ມີຈັກຫຼັງເນາະ. ໃຜຢາກຊິມາຢູ່ຢູທູບ ສະດີບໍ່? ເຈົ້າຊື້ໃຫ້ຂ້ອຍບໍ່? ເອີ ຊິມາຢູ່ ມາຢູ່ໝູ່ບ້ານນ້ອງໂອນີ້. ຊື້ໃຫ້ຂ້ອຍແມ້ ຂ້ອຍຊິມາຢູ່. ໂອ້ ຢູ່ນຳຂ້ອຍກໍໄດ້. ຂ້ອຍຊິມາຢູ່ເປັນໝູ່. ອີ່ມບຸນ ອີ່ມບຸນ ໝູ່ບ້ານອີ່ມບຸນ. ຢູ່ນຳຂ້ອຍກໍໄດ້. ເອີໆ ຍັງບໍ່ຕົງເປົ້າຢູ່ເດ້. ອີ່ມບຸນນີ້ກໍຍັງບໍ່ຕົງເປົ້າ ຍັງບໍ່ຕົງເປົ້າຢູ່. ເອົາແບບໃດ? ວ່າເລັວ ເອົາລັດຍາໄຂ່ບໍ່? ວ່າມືດຟ້າມືດຝົນມື້ນີ້ກັນເນາະ. ຄຶ້ມມາອີກແລ້ວເດ້. ເມື່ອວານນີ້ບໍ່ໄດ້ມາພີ່ນ້ອງເນາະ ວ່າຊິມາຢູ່ເມື່ອວານນີ້ ແຕ່ວ່າຝົນຕົກລັດທາງ ຕັ້ງໃຈວ່າຊິມາຢູ່ ມາ ບໍ່ໄດ້ມາຈັກ ຟ້າແຕກຟ້າຫຼັງມາເມື່ອວານນີ້ລັດທາງ ໄຟກໍລັບເນາະ. ຕົກແຮງອີ່ຫຼີເດ້. ຕົກແຕ່ນ້ຳອອກແກ້ງພຸ້ນແຫຼະ. ເອົາແກ້ງພຸ້ນ. ເອົ້າ ໂຫ ຖາມຍາງເດ້. ໂຄວິດຈັດການບໍ່? ຮະ? ເຝີມາໃຫ້ນ້ອງໂອຈັດການ. ແມ່ນ ຊື້ເຝີພີ່ນ້ອງເນາະ. ເຝີມາຕ້ອນນ້ອງໂອ. ໂອ້ ວ່າຍັງບໍ່ໄດ້ກິນເຂົ້າເຊົ້າບໍ່? ນີ້ກໍແວະກິນຫັ້ນແລ້ວ ນີ້ກໍມາ ພາກັນອອກມາແຕ່ເຊົ້າ ກໍເລີຍຍັງບໍ່ທັນໄດ້ກິນເຂົ້າ ກໍເລີຍແວະກິນເຝີ ກໍເລີຍສັ່ງມາໃຫ້ນ້ອງເພິ່ນ. ໂອ້ຍ ວ່າຊິທົງລົດເດີ ຊ່າງກໍຍັງບໍ່ໄດ້ກິນເດ້. ເນາະ ໂອ້ ແນວທາງນີ້ມັນຊິຮູ້ເນາະ. ຂອງເລັງມາຫາແຕ່ນ້ອງໂອແລ້ວ ຂອງບໍ່ໄດ້ຮູ້ວ່າຊິ ໄປເລີຍ ເມຍຊິບໍ່ໜຶ້ງເຂົ້າ ຂອງບໍ່ໄດ້ຮູ້ວ່າຊ່າງຊິມາເນາະ. ໂອ້ຍ ເມຍຊິບໍ່ໜຶ້ງເຂົ້າເພື່ອແລ້ວ. ຖ້າວ່າຮູ້ວ່າຊ່າງຊິມາກໍຊິຕຽມຮຽບຮ້ອຍມາໃຫ້ເນາະ. ນີ້ບໍ່ໄດ້ຈັກຫຍັງເລີຍ ຖືກເຊີໄພຣສ໌ຄືກັນເນາະ. ເອີ ບໍ່ຮູ້ຫຍັງເລີຍທາງນີ້. ຜົມວ່າ ໂອ້ ມາຍິນດີນຳນ້ອງເພິ່ນກ່ອນ ເພິ່ນຊື້ດິນມື້ນີ້ ແຕ່ວ່າມາໂລດ ຈັກແມ່ນຫຍັງແມ່ນຫຍັງ ບາດນີ້ຊົມພູຊົມພຸຍ ຄັກແລ້ວ ບັດທາງຂຸດເສົາເນາະ. ໂອ້ ໂດດເລັວອີ່ຫຼີເນາະ. ນ້ອງໂອຍັງບໍ່ຮູ້ເລີຍວ່າ ເອີ ແຕ່ກໍດີໃຈນຳເພິ່ນນັ້ນແຫຼະ ເພິ່ນໄວຊີ້ກໍແຮງດີເນາະ ເພາະວ່າ ແມ່ນ ເພິ່ນຊິໄດ້ຢູ່ໄວ ມີໝ່ອງພັກໝ່ອງເຊົາໄວ ເພາະວ່າຊ່ວງນີ້ກໍມັນອາກາດຍາມຟ້າຍາມຝົນເນາະ. ແມ່ນ. ແຕ່ວ່າມີດິນມີດອນບໍ່ແລ້ວ ມີອັນໝ່ອງຢູ່ກໍຍາກຄືເກົ່າເນາະ. ມື້ໃດບໍ່ໄດ້ໄຖນາ ມື້ໃດບໍ່ໄດ້ໄຖນາ ເມຍຊິເອົາຜູ້ໃໝ່ແລ້ວ. ເອົາຜົວໃໝ່ຍັງດີແລ້ວວ່າ ຈຶ່ງມີ ໂອ້ ຜູ້ໜຶ່ງເນາະ. ເຮັດເຮືອນຊິແລ້ວ ບໍ່ໃຫ້ໝູ່ມາຢູ່. ໃກ້ຈະໄດ້ກິນແຮງລູກ ໝູ່ມາກິນແຮງແທນວ່າ. ແມ່ນແນວເລີຍເນາະ. ໂອ້ຍ ຈັກແມັດຄູນຈັກແມັດນີ້ຊ່າງ? 6 ຄູນ 7 6 ຄູນ 7 ໂອ້ 7 ທຳມະດາ. ດຽວໄປກິນເຂົ້າກັນເດີວ່າຊັ້ນ. ໂດຍ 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 ເອົາ ກິນເຂົ້າກັນກໍໄດ້ນ້ອງເອີຍ. ໂອເຄ ໂອເຄ ດຽວພະລັງກ່ອນເນາະ. ເສົາເຮືອນລາວກໍງາມຄັກອີ່ຫຼີ. 2 ແມັດ 50 ບໍ່ນີ້? ໜ້າຊິແມ່ນ. ພໍດີ ບໍ່ເຮົາຕັ້ງຂຶ້ນໄດ້ສູງເຕີບໄດ້ນີ້ນະ. ສູງ ສູງໄດ້ນີ້ນະ ບໍ່ໄດ້ຕ່ຳໃດ. ຕ້ອງຍ່ອງໂລດແຫຼະ. ເອີ ເພາະວ່າຢູ່ບ້ານໂພນສິມກະ ທີ່ວ່າບໍ່ແສນເຮັດເຮືອນໃຫ້ນ້ອງເຕ້ຍຕອນນັ້ນກະປະມານ ຊ່ຳນີ້ບໍ່? 2 ແມັດ 50 ນີ້ແຫຼະ. ພໍດີບິດຫົວເນາະ. ເອີ ເຮືອນນ້ອງເຕ້ຍແມ່ນບໍ່? ແມ່ນໆ ແມ່ນແລ້ວ. ແລ້ວພື້ນທີ່ເຮົາກະມັນພຽງຢູ່ແລ້ວ. ແມ່ນ. ຕູບຊົງແບບໃດເດ້ເນາະ ສອງຊັ້ນຢູ່. ຄືວ່າຊົງໂມເດີນວ່າຊັ້ນ. ໂມເດີນບໍ່? ແມ່ນ. ຊາຍກໍມີແຫຼະ ຊຸມໂມເດີນ. ບໍ່ໄດ້ກ້າມແລ້ວເນາະ ຫິວນ້ຳມາແຕ່ເຮືອນນ້ອງເຕ ແລ້ວເປີດນ້ຳຖັງພຸ້ນນັ້ນເດ້. ກອງນ້ຳຂອງນ້ອງເຕພຸ້ນ ແຕ່ວ່າມີຖັງໃຫຍ່ເນາະ ຜູ້ໃດນັ້ນເນາະ. ດຽວເພິ່ນບໍ່ມີ ເມືອເອົານ້ຳທ່ຽງວິດຕົວເອງຫັ້ນແຫຼະ ເພາະວ່າເອົາໄປພັກ ຄັກ ພີ່ນ້ອງເອີຍເນາະ ໄປຊະພີ່ນ້ອງເອີຍ ຈັ່ງວ່າຊັ້ນກະຊິຂໍຈົບຄລິບຊະກ່ອນພີ່ນ້ອງເອີຍເນາະ ຂໍໂທດຂໍອະໄພນຳເນາະ ລ່ຳລາໄປກ່ອນເນາະ ແລະຖ້າເບິ່ງເນາະ ຕອນຍຸກພີ່ນ້ອງເອີຍເນາະ ດຽວຊິຖ່າຍອັບເດດໃຫ້ທາງພໍ່ແມ່ພີ່ນ້ອງ FC ຮັບຊົມນຳກັນພີ່ນ້ອງເອີຍເນາະ ຕອນນີ້ທາງເຮືອນເພິ່ນຍັງຂຸດຢູ່ພີ່ນ້ອງເອີຍເນາະ ຄາດວ່າຊິໄດ້ເອົາເລີກເອົາຍາມແຫຼະພີ່ນ້ອງເນາະ ເຍາະເອົາເລີກເອົາຍາມຊະກ່ອນເນາະພີ່ນ້ອງເອີຍເນາະ. ໄປ ລ່ຳລາໄປກ່ອນເນາະ ຝາກເປັນກຳລັງໃຈເດີພີ່ນ້ອງເດີເນາະ ສຳບາຍດີ ສຳບາຍດີພີ່ນ້ອງເອີຍເນາະ.